ບໍ່ຢາກສູດ ບໍ່ຢາກເວົ້າ. ແຕ່ເຮົາກະ ເອີ້ນວ່າເຮົາກະຕ້ອງຂົ່ມໃຈນະ ຂົ່ມໃຈເວົ້າ ຂົ່ມໃຈວ່າ ມັນບໍ່ຢາກເຮັດຊະ. ມັນເປັນຄ້າຍໆຄືລັກສະນະແບບອາການຂອງສະໝອງມັນເບີຫັ້ນນະ. ມັນເບີ ມັນບໍ່ຕື່ນ ພາສານັ້ນວ່າ ຄັນມັນຕື່ນນະ ມັນຈະແຈ່ມໃສນະ. ແຕ່ຈິດໃຈມັນແຈ່ມໃສແລ້ວ ມັນກະເຮັດອີ່ຫຍັງ ມັນກະຢາກເຮັດເດ້ ກະທຳອີ່ຫຍັງ ມັນກະຢາກກະທຳ. ເອີ້ນວ່າໃຈມັນຊິຊື່ນບານຕະຫຼອດນະ. ພະພຸດທະເຈົ້າເພິ່ນຈັ່ງວ່າເປັນຜູ້ຝຶກໃຫ້ເຮົາມີຜູ້ຮູ້ ຜູ້ຕື່ນ ຜູ້ເບີກບານຈັ່ງຊີ້ນະ. ມັນເປັນຄ້າຍໆຄືອາການຂອງການກະທຳວິປັດສະນາເດ້ນະ. ຄືເຮົາຊິເຫັນອາການຂອງໃຈຂອງເຮົາ ຄັນເຮົາທຳວິປັດສະນາ ເອີ້ນວ່າເປັນຜູ້ຮູ້ ຜູ້ຕື່ນ ຜູ້ເບີກບານຈັ່ງຊີ້ນະ. ເວລາອາລົມມັນເສົ້າໝອງຈັ່ງຊີ້ນະ ມັນບໍ່ພໍໃຈ ພາສານັ້ນກໍວ່າມັນເບີໆຊຶມໆ ມັນຫງຸດຫງິດນະ ມັນມີອັນນັ້ນ ນິວອນ ຄວາມຟຸ້ງຊ່ານ ຫຼືວ່າຄວາມຄິດຕົວໃດຕົວໜຶ່ງ ມັນຈົດຈ່ອໃຫ້ເຮົາຄິດຢູ່ນະ ມັນກໍໄດ້ລືມ ເອີ້ນວ່າເປັນຜູ້ລືມສະຕິ ຂາດສຳປະຊັນຍະ ຄວາມຮູ້ມືຄີງ ຂາດໂຕປັນຍາ. ເມື່ອເຮົາຂາດໂຕປັນຍາແລ້ວ ເຮົາກໍໄດ້ບໍ່ຮູ້ຈັກວ່າໃນສະຖານະການນີ້ ໃນຕອນນີ້ເຮົາຄວນເຮັດຫຍັງຊີ້ນະ. ໃນຂະນະນີ້ເຮົາຄວນຈົດຈ່ອໃນສິ່ງໃດຊີ້ນະ ມັນກໍໄດ້ຂາດຜູ້ຕື່ນ. ຄັນພາສານັ້ນວ່າຂາດສະຕິກໍໄດ້ ມັນເປັນອັນໜຶ່ງອັນດຽວກັນນະ. ສັງເກດເວລາເຮົາສວດມົນຄືກັນເດ້ ສວດມົນນີ້ບາງຄັ້ງໃຈມັນຫຼຸດອອກຈາກຄຳທີ່ເຮົາເວົ້າ ຫຼືວ່າຄຳບໍລິກຳ ຫຼືຄຳສວດ ເປັນອັກຂະລະ ຫຼືວ່າເປັນໂຕອັກສອນນະ. ເຊັ່ນວ່າ ອະລະຫັງ ສຳມາສຳພຸດໂທ ຊັ້ນນະ. ແຕ່ວ່າບາງຄັ້ງປາກມັນເວົ້າໄປຢູ່ ແຕ່ວ່າໃຈມັນບໍ່ໄດ້ໄປຕາມນະ ໃຈມັນບໍ່ໄດ້ຈົດຈ່ອໃນຄຳເວົ້າ ສິ່ງທີ່ຕົວເອງເວົ້າຢູ່. ບາງຄັ້ງກໍໃຈໄປຄິດໄປແນວອື່ນພຸ້ນ ບາງຄັ້ງກໍກັງວົນນຳອະນາຄົດພຸ້ນ ບາງຄັ້ງກໍທົບທວນໃນອະດີດ ມັນໄຫຼໄປຈັ່ງຊັ້ນໃນໃຈ. ສະນັ້ນເພິ່ນກໍໄດ້ວ່າ ເຮົາຕ້ອງຝຶກທຳວິປັດສະນາ ຜູ້ຮູ້ຜູ້ຕື່ນນີ້ເປັນວິປັດສະນາ ສະອາດສະຫງົບສະຫວ່າງນີ້ເປັນສະມະຖະ. ພະພຸດທະເຈົ້າເຮົາຫຍໍ້ມາເຫຼືອສອງ ສະມະຖະ ແລະ ວິປັດສະນາ. ຄັນຜູ້ເຮົາມີ ເອີ້ນວ່ານັກພາວະນານີ້ ຄັນຄວາມຮູ້ສຶກໂຕຂອງເຮົາມັນຢູ່ໃນກາຍຕະຫຼອດ ໃນກາຍ ໃນເວທະນາ ໃນຈິດ ໃນທຳ ວ່າຊັ້ນ. ເວທະນາຄືຄວາມຮູ້ສຶກຂອງເຮົາ ຮູ້ສຶກສຸກທຸກເສີຍໆ ອາການຂອງຄວາມຮູ້ສຶກຂອງເຮົາຫັ້ນນະ ມັນເປັນຈັ່ງໃດ? ເອີ້ນເວທະນາ. ແຕ່ວ່າຢູ່ກັບກາຍ ເພິ່ນວ່າ ຄືເຮົາຢູ່ໃນລົມຕະຫຼອດ ຢູ່ກັບພຸດໂທຕະຫຼອດ ເຮົາທຳຄວາມຮູ້ສຶກຕະຫຼອດ ເອີ້ນວ່າຈົນເປັນຄວາມຊິນເຄີຍຂອງເຮົາ. ເມື່ອມີຄວາມຊິນເຄີຍ ໃຈມັນກໍ ສ່ວນຫຼາຍມັນກໍບໍ່ອອກໄປນອກດອກ. ເອີ້ນວ່າເຮົາຝຶກມັນຢູ່ໃນກອບ ຝຶກມັນຢູ່ໃນກົງຊີ້ນະ. ແຕ່ຄັນເຮົາບໍ່ຝຶກ ມັນກໍໄຫຼໄປບ່ອນອື່ນພຸ້ນລະ ໄຫຼໄປໃນອະດີດ ໄຫຼໄປໃນອະນາຄົດ ໄຫຼໄປໃນວຽກໃນງານ ເອີ້ນວ່າກັງວົນ ກັງວົນນຳສິ່ງຕ່າງໆຊັ້ນນະ. ເອີ້ນວ່າເປັນກັງວົນນຳອະນາຄົດລະ ໃນສິ່ງທີ່ຕ່າງໆທີ່ຍັງບໍ່ທັນມາ ບໍ່ຮອດບໍ່ເຖິງຊັ້ນນະ ມັນເປັນສິ່ງທີ່ກັງວົນຊະ. ແຕ່ຖ້າເຮົາມັນຢູ່ກັບປັດຈຸບັນ ຢູ່ກັບກາຍໄດ້ ຢູ່ກັບປັດຈຸບັນໄດ້ ຄືເອີ້ນວ່າກັບມາຮູ້ສຶກໂຕຊັ້ນນະ. ແຕ່ຄວາມກັງວົນ ຄວາມຄິດ ຊິເປັນໃນອະດີດກໍຊ່າງ ໃນອະນາຄົດກໍຊ່າງຊັ້ນນະ ມັນກໍຊິບໍ່ມີ ມັນກໍຊິຄ່ອຍລົດລົງ ຄ່ອຍລົດລົງ ລົດລົງ. ເມື່ອມັນລົດລົງແລ້ວ ມັນກໍຢູ່ກັບປັດຈຸບັນໄດ້. ເມື່ອປັດຈຸບັນໄດ້ ມັນຊິເຫັນສະພາວະອີ່ຫຍັງສິ່ງຕ່າງໆ ເຮົາໃນຂະນະນີ້ເຮົາຄວນເຮັດຈັ່ງໃດ? ຕອນນີ້ເຮົາຄວນເຮັດຈັ່ງໃດ? ມັນກໍຊິເປັນໂຕສຳປະຊັນຍະ ເອີ້ນວ່າເປັນໂຕປັນຍາ. ເວລາເຮົາເຮັດອີ່ຫຍັງມັນກໍຊິບໍ່ຜິດພາດ ເວລາມັນ ໃຈມັນກໍສະບາຍຊັ້ນນະ ມັນບໍ່ມີຄວາມກັງວົນອີ່ຫຍັງ ເອີ້ນວ່າຢູ່ກັບປັດຈຸບັນໃຫ້ມັນໄດ້ ເພິ່ນວ່າ. ຖ້າວ່າເຮົາຢູ່ກັບປັດຈຸບັນບໍ່ໄດ້ຊີ້ ມັນກໍເປັນຄວາມຄິດລ້ວນໆ ເຊັ່ນວ່າ ເປັນຄວາມຄິດ. ເມື່ອຄົນເຮົາມັນ ຄືເວົ້າແລ້ວ ມັນທຸກ ມັນທຸກນຳຄວາມຄິດຈັ່ງຊີ້ນະ. ຄວາມຄິດມັນລາກເຮົາໄປ ລາກໄປນັ້ນ ລາກໄປນີ້ ລາກໄປສາລະພັດນະ ຄວາມຄິດຂອງເຮົານີ້ນະ. ແຕ່ຖ້າຜູ້ຝຶກສະຕິດີ ເອີ້ນວ່າເບິ່ງອາການຂອງຄວາມຄິດນະ ເຮົາເຫັນມັນແຫຼະ ມັນກໍຄິດຢູ່ຊັ້ນນະ ເພາະວ່າຄວາມຄິດມັນກໍເປັນທຳມະຊາດອັນໜຶ່ງ ເຊັ່ນວ່າຊັ້ນນະ ເຮົາກໍຫ້າມມັນບໍ່ໄດ້ນະ. ແຕ່ວ່າເຮົາກໍຕ້ອງແຍກມັນໄດ້ ໃຫ້ມັນໄດ້ວ່າມັນຄິດແບບໃດ ລັກສະນະອາການຂອງຄວາມຄິດມັນເປັນຈັ່ງໃດ ມັນຄິດທາງດ້ານຈັ່ງໃດ ຄິດທາງດ້ານດີ ຫຼື ທາງດ້ານຊົ່ວ ຄິດທາງດ້ານເປັນຄຸນ ຫຼື ເປັນໂທດຊັ້ນນະ. ຄວາມຄິດນີ້ແຫຼະມັນພາເຮົາສ້າງເຫດສ້າງປັດໄຈ ເພິ່ນວ່າ ຄວາມຄິດນີ້ແຫຼະເປັນເຫດເປັນປັດໄຈໃຫ້ເຮົາກໍ່ພົບກໍ່ຊາດຊັ້ນນະ. ກໍ່ພົບກໍ່ຊາດແລ້ວ ຄັນເຮົາຄິດໄປແລ້ວ ເຮົາໄປຍຶດໃນຄວາມຄິດ ມັນກໍລົງມືກະທຳ ຫຼືວ່າເອີ້ນວ່ານາມະທຳ ຫຼືວ່າພົບຊາດເຮົາມັນກໍເກີດຂຶ້ນຍ້ອນຄວາມຄິດນີ້. ມັນເປັນອຳນາດຂອງ ເອີ້ນວ່າພະລັງຈິດອັນໜຶ່ງ ເປັນພະລັງງານອັນໜຶ່ງ ຄວາມຄິດ ເອີ້ນວ່າຈິດຕະສັງຂານໂຕນີ້. ສະນັ້ນ ເວລາເຮົາຝຶກຜູ້ໃດກໍຊ່າງ ນັກປະຕິບັດ ນັກພາວະນາ ນັກສຶກສາທຳມະຊີ້ນະ ນັກປະຕິບັດເພື່ອຢາກພົ້ນອອກຈາກທຸກ ອັນດຽວກັນນີ້ແຫຼະ. ຝຶກເພື່ອຫຍັງ? ເພື່ອລະເພື່ອວາງຄວາມຄິດນີ້ແຫຼະນະ. ຄັນເຮົາບໍ່ເຫັນຄວາມຄິດ ຄັນເຮົາບໍ່ລະຄວາມຄິດແລ້ວ ມັນກະທຸກໄປຕະຫຼອດ ທຸກໄປຕະຫຼອດ ຄືແບກຫຍັງລະ ແບກ ພາສາທຳເຂົາວ່າ ພາລະຫະເວ ປັນຈະຂັນທາ ຂັນທັງຫ້າເປັນຂອງໜັກ ມັນກໍລວມ ຂັນທັງຫ້າມັນກໍມີຄວາມຄິດຢູ່ໃນຫັ້ນອີກ. ເຮົາແບກຄວາມຄິດ ແບກຮູບ ເວທະນາ ສັນຍາ ສັງຂານ ວິນຍານ ເຮົາແບກມັນນະ ແບກໄປ ແບກໄປຕະຫຼອດນະ. ເມື່ອແບກໄປແລ້ວກໍເປັນທາດຂອງມັນຊັ້ນນະ ຄືເພິ່ນເວົ້າແລ້ວ ລະບົບປະຕິດຈະສະມຸບາດ. ອຸປະມາອຸປະໄມເໝືອນ ຕົວຢ່າງວ່າ ຖ້າວ່າເຮົາ ຊີວິດເຮົາມັນດັບ ຮ່າງກາຍເຮົາມັນດັບ ເອີ້ນວ່າຮູບເຮົາມັນດັບ ຈັ່ງຊີ້ນະ ຕົວໃດມັນພາໄປເກີດໃໝ່ຊັ້ນນະ ອັນໂຕຈິດ ໂຕພະລັງງານຂອງຄວາມຄິດນີ້ແຫຼະ ເພິ່ນອຸປະມາອຸປະໄມເໝືອນເປັນພະລັງງານອັນໜຶ່ງ ເຮົາຕໍ່ທຽນ ຫຼືວ່າຕໍ່ຕະກຽງຊີ້ນະ ຈາກດວງໜຶ່ງໄປດວງໜຶ່ງຊີ້. ສັງເກດເບິ່ງຕິ ຕົວຢ່າງວ່າເຮົາຕໍ່ທຽນເຫຼັ້ມນີ້ ເຮົາກໍດັບ ເຮົາໄດ້ມັນລະ ເຮົາກໍໄປຈູດເຫຼັ້ມໃໝ່. ອັນນີ້ລະພະລັງງານການເກີດຂອງເຮົາ ການເກີດຂອງຄົນ ມັນເປັນກະແສຕໍ່ຄື້ນ ມັນບໍ່ໄດ້ດັບເດ້. ເອີ້ນວ່າໂຕຢ່າງ ໂຕອຸປາທານ ໂຕຂອງຄວາມຄິດນະ. ສະນັ້ນເພິ່ນກໍໄດ້ວ່າ ເຮົາຄິດດີກໍຊ່າງ ເຮົາບໍ່ຍຶດມັນຊັ້ນ. ເພິ່ນກໍອຸປະໄມອຸປະມາເໝືອນເຮົາລົບເມມໂມຣີອອກ ເມມໂມຣີ ຕົວຢ່າງວ່າ ເຮົາຄິດດີ ເຮົາຄິດຊົ່ວຊະ ເຮົາບໍ່ຊົ່ວຕາມມັນຊັ້ນນະ. ເວລາເຮົາບໍ່ຊົ່ວຕາມນັ້ນ ສະແດງວ່າເຮົາລົບມັນອອກໄດ້ແລ້ວຂະນະໜຶ່ງຊະ. ໄຟເມມໂມຣີ ໄຟເມມກັດ ກັດໂທລະສັບ ຫຼືວ່າກັດ MP3 ຂອງເຮົາຊະ. ຖ້າວ່າເຮົາຍິ່ງຄິດ ກໍສະແດງວ່າເຮົາຍິ່ງເຕີມໄຟ. ໄຟກໍຄືເອົາອີ່ຫຍັງເຂົ້າໄປໃນເມມໂມຣີ ເຂົ້າໄປ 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 ຈົນກວ່າມັນຈະເຕັມ. ຍິ່ງເຕັມກໍຍິ່ງໜັກໃນເມມໂມຣີນະ. ແຕ່ຖ້າເຮົາຄິດປັບ ຫຼືວ່າເຮົາຮູ້ວ່າສິ່ງທີ່ມັນເປັນໄຟ ເປັນ ເອີ້ນວ່າເຄື່ອງທີ່ເຮົາບັນທຶກໃນເມມໂມຣີ ເຮົາລົບອອກ ເຮົາບໍ່ຕາມມັນ ກໍສະແດງວ່າເຮົາລົບໄຟນັ້ນອອກ ເອີ້ນວ່າຕົວນັ້ນອອກໄປ ມັນກໍເບົາບາງໄປ. ເມື່ອເບົາບາງໄປ ມັນກໍຄ່ອຍເບີດລົງ ເບີດລົງ. ເມື່ອເບີດລົງ ເບີດລົງ ມັນກໍຊິບໍ່ມີ ມັນກໍຊິເປັນເມມໂມຣີວ່າງເປົ່າຊັ້ນນະ. ຄືວ່າງເປົ່າ ມັນກໍຊິມີແຕ່ໃຈລ້ວນໆ ເອີ້ນວ່າເປັນຈິດລ້ວນໆ ໂດຍທີ່ບໍ່ມີອຸປະກິເລດ 16 ຢ່າງ ຫຼືວ່າໂດຍທີ່ບໍ່ມີຄວາມໂລບໂກດຫຼົງ ໂດຍທີ່ບໍ່ມີ ເອີ້ນວ່າ ສັງໂຍດ 10 ຢ່າງ ຢູ່ໃນເມມໂມຣີນັ້ນ. ສັງໂຍດ 10 ຢ່າງຄືສັກກາຍະທິດຖິໄປພຸ້ນແຫຼະ ຈົນຮອດອະວິຊຊາພຸ້ນ. ສັງໂຍດ 10 ຢ່າງ ເອີ້ນວ່າໂຕກິເລດຫຼັກໆນັ້ນນະ ໂຕເຮົາແບກມັນ ໂຕເຮົາວຽນວ່າຍຕາຍເກີດນະ. ສະນັ້ນກໍໄດ້ວ່າ ສິ່ງທີ່ເຮົາຢາກອອກຈາກທຸກ ສິ່ງທີ່ເຮົາຢາກອອກຈາກໂລກ ອອກຈາກວັດຕະສົງສານນີ້ ເຮົາຕ້ອງເຂົ້າໄປເຫັນສິ່ງດັ່ງກ່າວ ເອີ້ນວ່າເຂົ້າໄປເຫັນຂັນຫ້າ. ພະອະລິຍະເຈົ້າ ຫຼື ພໍ່ແມ່ຄູບາອາຈານນີ້ ເພິ່ນກໍຢູ່ກັບຂັນຫ້ານີ້ລະ ເພິ່ນກໍບໍ່ໄດ້ແບກ ຄືເພິ່ນບໍ່ໄດ້ແບກ ເພິ່ນມີອິດສະຫຼະ. ຄືຄວາມໝາຍວ່າອິດສະຫຼະນີ້ ເຮົາອິດສະຫຼະຈາກສິ່ງພາຍນອກແລ້ວ ມາອິດສະຫຼະຈາກນາມະທຳອີກ ມັນຈຶ່ງເປັນອິດສະຫຼະແທ້. ຄືນາມະທຳ ອິດສະຫຼະຈາກຂັນຫ້າ ແມ້ແຕ່ໂຕວິນຍານນີ້ນະ ຄືຄວາມໝາຍວິນຍານນີ້ ວິນຍານທາງຕາ ວິນຍານທາງຫູ ດັງ ລີ້ນ ກາຍ ໃຈ ຊີ້ ຄືທາດຮູ້ຊີ້ນະ ເປັນທາດ ແມ້ແຕ່ລົມ ແມ້ແຕ່ກາຍພີ້ ເຮົາກໍຍັງບໍ່ຍຶດມັນ. ລົມຫາຍໃຈນີ້ນະ ເຮົາກໍຊິຍັງໄດ້ວາງນະ ວາງລົມຫາຍໃຈນີ້. ຕົວຢ່າງວ່າເຮົາຢູ່ກັບກຳມະຖານຂອງເຮົາຊີ້ ຢູ່ກັບພຸດໂທນີ້ ເຮົາກໍຕ້ອງວາງເບິດອີກ. ເວລາສິ່ງສຸດທ້າຍ ເວລາໃນຂະນະຈິດສຸດທ້າຍນະ ມັນຈັ່ງຊິ ເຮົາໄປຕິດ ໄປຍຶດຕິດໃນລົມອີກກໍບໍ່ໄດ້ອີກ ເປັນການເພັ່ງ ການຕິດໃນຊານອີກກໍບໍ່ໄດ້ອີກ. ລົມກໍຕ້ອງວາງອີກ ວາງສັນຍາ ວາງເວທະນາ ວາງສັງຂານ ວາງຮູບ ວາງທຸກຢ່າງ ມັນຈັ່ງເປັນອິດສະຫຼະ. ຄວາມໝາຍວ່າອິດສະຫຼະ ອິດສະຫຼະກໍຄືພາສາທຳເຂົາວ່າ ໂລກຸດຕະລະ. ໂລກຸດຕະລະກໍຄືໂລກ ໂລກອຸດອນ ອຸດອນແປວ່າເໜືອໂລກ. ຄຳວ່າເໜືອໂລກແລ້ວ ໂອ້ ຈິດໃຈມັນ ບໍ່ມີສະພາວະທີ່ວ່າແຊກຊ້ອນ, ບໍ່ມີສະພາວະທີ່ອຸປະມາອຸປະໄມເໝືອນສີມັນຂັດຕອງອອກຈາກນ້ຳ ໃຫ້ມັນແຕ່ເຫຼືອແຕ່ນ້ຳ ແຕ່ໃສນິ່ງ, ສີມັນກໍຂັດອອກເບິດ, ມັນບໍ່ໄດ້ໄປເຈືອປົນດ້ວຍໃນນ້ຳນັ້ນ. ມີເອີ້ນວ່າຢູ່ໃນຄວາມວ່າງ, ວ່າງແທ້ມັນຕ້ອງວ່າງໃນສິ່ງທີ່ມີຊັ້ນນະ. ຄືເຮົາມີຫຍັງມີ ເຮົາມີຮູບ ບາງຄົນມີເຈົ້າຂອງຕົວເອງແລ້ວ ເອີ້ນວ່າ ພະລາຫະເວ ປັນຈະຄັນທາ ແບກຂອງເຈົ້າຂອງເອງແລ້ວ ຍັງໄປແບກຂອງຄົນອື່ນນຳອີກ. ຄືຄວາມໝາຍວ່າ ເຈົ້າຂອງກໍຍຶດເຈົ້າຂອງໂຕເຈົ້າຂອງເອງແລ້ວຊັ້ນນະ, ຍັງໄປຍຶດລູກສິດລູກຫາ, ຍັງໄປຍຶດຄູບາອາຈານ, ຄັນທາງນອກເຂົາວ່າ ຍັງໄປຍຶດລູກ ຍຶດຜົວຍຶດເມຍ, ຍັງໄປແບກເຂົາຢູ່. ຄືຄວາມໝາຍວ່າແບກໃຈເຮົາສົ່ງອອກນອກ, ໃຈເຮົາມັນໄປຜູກພັນກັບສິ່ງດັ່ງກ່າວ, ມັນຫ່ວງ ມັນຫວງ ມັນກັງວົນຢູ່. ໂອ້ຍ ຄືທາງນອກວ່າ ໂອ້ ຈັກຊິໄດ້ກິນຫຍັງ, ຈັກຢູ່ຈັ່ງໃດ ນອນຈັ່ງໃດ, ຈັກເປັນຈັ່ງໃດ ມາຈັ່ງໃດ, ນີ້ເອີ້ນວ່າມັນອຸປາທານ ມັນຍຶດແລ້ວ. ໂອ້ຍ ມື້ອື່ນຊິເອົາຫຍັງນໍມາສູ່ກັນກິນກັນຢາກ, ໂອ້ຍ ມື້ອື່ນຊິເອົາຫຍັງນໍມາໃຫ້ກັນ ອຳນວຍຄວາມສະດວກກັນ, ມື້ອື່ນ ໂອ້ຍ ຊິພາກັນໄປໃສນໍ, ຍຶດ ເອີ້ນວ່າ ເວລາເຂົາເຈັບເປັນໜ້ອຍໜຶ່ງ ກໍທຸກໃຈນຳ ເພາະວ່າເຮົາຍຶດເຂົາຊັ້ນນະ. ເອີ້ນພາສາທຳເຂົາວ່າ ກາມະສັນທະ. ກາມະສັນທະກໍຄືຮັກເກີນໄປ, ຮັກເກີນໄປ, ຫ່ວງເກີນໄປ, ຍຶດເກີນໄປ. ຄັນເຮົາຍຶດເກີນໄປໃນສິ່ງດັ່ງກ່າວຊັ້ນ ເວລາເຂົາເປັນອີ່ຫຍັງນະ ໂຕເຮົາພີ້ໃດມັນເຈັບແທນວ່າຊັ້ນນະ. ເຊັ່ນວ່າບາງຄົນມີຄອບຄົວໃໝ່ໆ ເຊັ່ນວ່າຊັ້ນນະ ໃຈນະບໍ່ໄດ້ຢູ່ນຳເຈົ້າຂອງໃດ, ໃຈນັ້ນສ່ວນຫຼາຍຈະໄປຢູ່ນຳຄູ່ຄອງ ຫຼືວ່ານຳລູກຊັ້ນນະ. ໄດ້ລູກມາໃໝ່ໆ ໂອ້ຍ ສຸດຍອດແລ້ວ ເພິ່ນວ່າ ຮັກປານໜ່ວຍຕາ ເພິ່ນວ່າຊັ້ນນະ. ບາດເວລາເຂົາເຈັບປ່ວຍໄຂ້ໜ້ອຍດຽວກໍ ໂອ້ ໃຈແລ້ວ ກະວົນກະວາຍ ແລ້ວກະສັບກະສ່າຍ ຢູ່ບໍ່ໄດ້ ນອນບໍ່ຫຼັບ ໂອ້ ຢ້ານເຂົາເປັນນັ້ນເປັນນີ້. ເອີ້ນວ່າໃຈເຮົາມັນເກີນ ໃຈເຮົາມັນເພີ້ ມັນຮັກເກີນຊັ້ນນະ. ເມື່ອຮັກເກີນ ເວລາເຂົາຕາຍໄປນະ ໂອ້ ຫຼືວ່າເວລາເຂົາເຈັບເປັນ ຫຼືເວລາເຂົາພັດພາກເຮົາໄປ ໂອ້ ຂະໜາດໂລດ ຄວາມທຸກນີ້ນະ ຍິ່ງຮັກຫຼາຍກໍຍິ່ງທຸກຫຼາຍເນາະ. ຮັກຫຼາຍກໍຍິ່ງທຸກຫຼາຍ ເພາະວ່າເຮົາເອົາໃຈໄປຝາກໄວ້ນຳສິ່ງຂອງ ສິ່ງທີ່ບໍ່ທ່ຽງ, ສິ່ງຂອງທີ່ບໍ່ມີສາລະແກ່ນສານ, ສິ່ງຂອງທີ່ບໍ່ມີຕົວຕົນ. ເຮົາເອົາໃຈໄປຝາກກັບຂອງສົມມຸດຊື່ໆ, ພຽງແຕ່ວ່າທາດດິນນ້ຳລົມໄຟມັນປະກອບເຂົ້າກັນມາຊື່ໆ ແລ້ວກະມີຈິດມັນໄປຄອງຊື່ໆ ນະ. ມັນກໍເລີຍ ຈິດມັນໄປຍຶດໃນຂັນຫ້າ ມັນກໍເລີຍເປັນຕົວເປັນໂຕ ເປັນກ້ອນ ເປັນຄົນຂຶ້ນມາ. ມັນເປັນສະພາວະທີ່ໃຈມັນຫຸ້ມຫໍ່ ກິເລດມັນຫຸ້ມຫໍ່ ໂລບໂກດຫຼົງມັນຫຸ້ມຫໍ່ ກໍເລີຍມັນເປັນໂຕຄົນ ມັນກໍໄດ້ພາວຽນວ່າຍຕາຍເກີດຢູ່ ວ່າເປັນຜູ້ນັ້ນ ວ່າເປັນຜູ້ນີ້. ເອີ້ນວ່າພາສາທຳເຂົາວ່າເຮົາຕິດສົມມຸດ ສິ່ງນັ້ນນະນະ ມັນກໍທຸກໄປຊື່ໆ ທຸກໄປລ້າໆ ທຸກບໍ່ມີອີ່ຫຍັງໄປຊື່ໆ ຊັ້ນນະ. ນີ້ແຫຼະ ເອີ້ນວ່າເຮົາຮັກຫຼາຍກໍທຸກຫຼາຍ. ບັດນີ້ສັງເກດຕົວຢ່າງວ່າ ຄືຄົນທີ່ເຮົາບໍ່ຮັກຊັ້ນນະ ຫຼືວ່າພີ່ນ້ອງບໍ ເຈັບເປັນ ສັງເກດ ຫຼືວ່າຄົນອ້ອມຂ້າງໝູ່ຄູ່ເຈັບເປັນຊັ້ນນະ ເຮົາໄດ້ຍິນ ເຮົາຮູ້ແລ້ວ ຫົວໃຈມັນກໍຮູ້ສຶກວ່າເຊີຍໆເດ້. ເພາະວ່າຫຍັງ? ເພາະວ່າເຮົາບໍ່ໄດ້ເອົາໃຈໄປຜູກພັນກັບພວກເຂົາຫຼາຍເກີນໄປຊັ້ນວ່າ ມັນກໍຮູ້ສຶກວ່າເຊີຍໆຊັ້ນ. ແຕ່ຖ້າວ່າເຮົາບໍ່ຜູກພັນກັບເຂົາ ຫຼືວ່າເຮົາບໍ່ຫ່ວງ ເຮົາບໍ່ຍຶດກັບເຂົາເກີນໄປ ເຮົາບໍ່ເອົາໃຈໄປຜູກພັນກັບຜູ້ໃດເດັດຂາດ ໄດ້ຍິນ ຮູ້ສຶກວ່າເຂົາຕາຍ ຫຼືວ່າຮູ້ສຶກວ່າເຂົາເປັນ ເຂົາເປັນນີ້ ໃຈມັນກໍແຮ່ງຢູ່ຊື່ໆຊັ້ນນະ. ສັງເກດເບິ່ງ ນີ້ແຫຼະ ເຮົາເບິ່ງສະແດງອາການຂອງໃຈ, ເຮົາເບິ່ງຄວາມຮູ້ສຶກຂອງເຮົາ, ເຮົາເບິ່ງໃຈຂອງເຮົາວ່າ ວິນຍານທາດຮູ້ຂອງເຮົາຊີ້ນະ ມັນໄປຢູ່ໃສ? ມັນໄປຢູ່ຂ້າງນອກບໍ່ ຫຼືວ່າຢູ່ຂ້າງໃນ? ນີ້ແຫຼະ ເພິ່ນຈຶ່ງວ່າໃຫ້ເຮົາພະຍາຍາມຈະເລີນສະຕິຢູ່ກັບກາຍເຈົ້າຂອງເອງ, ບໍ່ຕ້ອງເອົາໃຈໄປຝາກໄວ້ກັບຜູ້ໃດ, ບໍ່ຕ້ອງກັງວົນກະສັບກະສ່າຍນຳຜູ້ໃດຊັ້ນນະ. ຢູ່ກັບຕົວເອງ ເອີ້ນວ່າຮັກຕົວເອງຫຼາຍໆ, ຢູ່ກັບລົມຫາຍໃຈນີ້ແຫຼະ. ລົມຫາຍໃຈວັນໜຶ່ງເຮົາກໍຍັງຊິຖິ້ມ ຂະຫຍ້ອນຂອງທາງນອກ ຂະຫຍ້ອນຂອງນອກກາຍຊັ້ນນະ. ເຮົາໄປຕິດໃນລົມຫາຍໃຈ ມັນກໍຍັງພາໃຫ້ເກີດອີກ ເຊັ່ນວ່າຊັ້ນນະ. ຂະຫຍ້ອນເຮົາໄປຕິດໃນສິ່ງວັດຖຸ ສິ່ງພຽງແຕ່ວ່າທາດສີ່ ດິນ ນ້ຳ ລົມ ໄຟ ມັນປະກອບກັນເຂົ້າມາຊັ້ນນະ. ອັນນີ້ແຫຼະ ເອີ້ນວ່ານັກປະຕິບັດທຳ ນັກສຶກສາທຳ ຫຼືວ່າຜູ້ທີ່ເຮົາຈະພົ້ນທຸກ ເຮົາກໍຕ້ອງເຫັນຂັນຫ້າໃຫ້ມັນລະອຽດ, ເຫັນຄວາມຄິດ, ເຫັນວິນຍານ, ເຫັນເວທະນາ, ເຫັນສັນຍາ, ເຫັນຮູບ ເພື່ອເຮົາຈະໄດ້ແຍກແຍະອອກ, ເພື່ອເຮົາຈະໄດ້ວາງ ພາສານັ້ນເຂົາວ່າ ວາງຈາກສິ່ງທີ່ເຮົາມີ ເຮົາມີ ໃຈເຮົາບໍ່ຍຶດຊັ້ນນະ. ຄືຄວາມໝາຍວ່າ ຄືເວົ້າໄປເບື້ອງຕົ້ນນັ້ນແຫຼະ ມີຢູ່ ມີຄອບຄົວ ມີຜົວ ມີເມຍ ມີລູກສິດລູກຫາ ຄູບາອາຈານ ມີຢູ່ ແຕ່ວ່າເວລາມັນພັດພາກ ມັນເຈັບ ມັນແຕກສະຫຼາຍໄປ ໃຈເຮົາມັນຊິຮູ້ສຶກຈັ່ງໃດ? ມັນມາວັດກັນຢູ່ບ່ອນນີ້ໃດ໋. ບາງຄົນກໍ ໂອ້ຍ ທຸກ ກິນບໍ່ໄດ້ ນອນບໍ່ຫຼັບ ສຸດທ້າຍກໍປ່ວຍໂຊໄປຕາມໆກັນນະ ຕາຍໄປນຳກັນ ບາງຄົນນະ. ມັນເປັນຈັ່ງຊັ້ນ ເອີ້ນວ່າເປັນທຸກອັນໜຶ່ງຂອງເຮົາຊັ້ນນະ. ທີ່ຈິງແລ້ວມັນໂຕໃຜໂຕມັນ ມັນເປັນສະພາວະທຳມະຊາດຂອງໃຜຂອງມັນຊັ້ນນະ. ພຽງແຕ່ວ່າທຳມະຊາດ ອາການຂອງທຳມະຊາດມັນສະແດງອາການຊື່ໆໃຫ້ເຮົາເຫັນນະ ມັນເປັນພາບລວງຕາຊື່ໆ ສິ່ງທີ່ເຮົາເຫັນນີ້ ມັນເປັນມາຍາຂອງກິເລດ ມາຍາຂອງໂລກຊື່ໆ ມາຍາຂອງໂລກິຍະຊື່ໆ ສິ່ງທີ່ເຮົາເຫັນນີ້ນະ. ທຳມະມັນເປັນຂອງລະອຽດເດ້ ຂອງປະນີດເດ້. ເຮົາຟັງຊື່ໆ ເຮົາອັນນີ້ໄດ້ຍິນຊື່ໆນີ້ ມັນຍັງບໍ່ເຂົ້າໃຈເດ້. ມັນຕ້ອງສຶກສາລະອຽດ ເອີ້ນວ່າມັນຕ້ອງເອົາໃຈໃສ່ໃຄ່ຄວນ ໂຍນິໂສມະນະສິການ ພິຈາລະນາໃຄ່ຄວນຕະຫຼອດ ເອົາໃຈມັນໃຄ່ຄວນ ເຮົາຈັ່ງຊິເຫັນວ່າ ຕົວຢ່າງວ່າ ເພິ່ນວ່າໂລກນີ້ເປັນຂອງມາຍາ ໂລກເປັນຂອງບໍ່ທ່ຽງ ສິ່ງທີ່ເຮົາເຫັນນີ້ເປັນຂອງສົມມຸດ ສິ່ງທີ່ເຮົາເຫັນນີ້ມັນບໍ່ມີຫຍັງທີ່ວ່າເປັນສາລະແກ່ນສານນີ້. ຕົວຢ່າງວ່າເພິ່ນເວົ້າຈັ່ງຊີ້ນີ້ ເຮົາບໍ່ໄດ້ເຊື່ອເດ້ ເຮົາບໍ່ໄດ້ເຊື່ອ ເພາະວ່າໃຈເຮົາມັນຍັງຫຍາບຢູ່ຊັ້ນນະ. ແຕ່ຖ້າເຮົາຝຶກໃຈໃຫ້ມັນລະອຽດ ເຮົາຈັ່ງຊິເຫັນຂອງລະອຽດ. ຄືຄູບາອາຈານເພິ່ນແຫຼະ ເພິ່ນຝຶກໃຈລະອຽດນີ້ ແມ້ແຕ່ວ່າເທວະດານີ້ເພິ່ນກໍຍັງຮູ້ໄດ້ ຮູ້ໄດ້ວ່າກາຍທິບພວກມັນລະອຽດສ່ຳໃດຫັ້ນນະ. ອະນຸ ຕອມອະນຸນ້ອຍໆນີ້ນະ ເທວະດາເຂົາຢູ່ນະ ເຂົາກໍຍັງເຫັນນະ ຄູບາອາຈານເພິ່ນນະ. ອັນນີ້ພາສາຫຍັງ ເຮົາຊິໄປເຫັນດ້ວຍຕາເນື້ອ ມັນຕ້ອງສຳຜັດດ້ວຍຕາໃຈ ວ່າພົບພູມ ເຊັ່ນວ່າໂລກເຮົານີ້ນະ ຫຼືວ່າໃນສິ່ງທີ່ຄູບາອາຈານເພິ່ນເວົ້າ ຫຼືວ່າພະພຸດທະເຈົ້າເຮົາວ່າ ໂລກນີ້ມັນມີ 31 ພົບພູມຊີ້ນະ. ມີພົບພູມນ້ອຍ ພົບພູມໃຫຍ່ ພົບພູມລະອຽດ ພົບພູມປະນີດ ຈັ່ງຊີ້ນະ. ເຮົາກໍບໍ່ໄດ້ເຊື່ອງ່າຍເດ້ ເພາະວ່າເຮົາບໍ່ໄດ້ເຫັນ ເພາະວ່າເຮົາບໍ່ໄດ້ສຶກສາ. ແຕ່ຢ່າງໃດກໍຕາມ ຊິເຊື່ອຫຼືບໍ່ເຊື່ອ ເຮົາໄດ້ຍິນແລ້ວ ເຮົາກໍເຊື່ອແລ້ວແຫຼະວ່າມັນມີ ເພາະວ່າໄດ້ຍິນຄູບາອາຈານເພິ່ນເວົ້າ ໄດ້ຍິນຜູ້ເພິ່ນປະຕິບັດດີ ປະຕິບັດຊອບ ອຸປະມາອຸປະໄມເໝືອນຄົນຕັດນິ້ວ ຕັດຕີນ ຕັດອີ່ຫຍັງຕ່າງໆນີ້ ແລະ ຄວາມຮູ້ສຶກຂອງເຂົາຕັດນັ້ນ ຜ ຜູ້ນັ້ນນະ ວ່າມັນເຈັບ ມັນເຈັບຫັ້ນນະ ເຮົາກໍຍັງເຊື່ອເນາະວ່າມັນເຈັບນະ ວ່າຕົວຢ່າງວ່າຕີນຂາດ ຂາຂາດ ເກີດອຸບັດຕິເຫດວ່າມັນເຈັບ ອາການຂອງມັນເຈັບ ມັນເປັນຈັ່ງຊີ້ເດີ ມັນເຈັບ ເຈົ້າຕ້ອງເຊື່ອ ເຮົາກໍເຊື່ອແລ້ວເນາະວ່າ ເພາະວ່າເຮົາເຄີຍເຫັນເດ້ ເຮົາເຄີຍເຫັນ ຕົວຢ່າງວ່າເຂົາມີບາດແຜ ເຂົາເຈັບນັ້ນ ເຂົາເຈັບນີ້ ອັນນີ້ຄືກັນແຫຼະ ສະພາວະຂອງນິບພານ ຫຼືວ່າຂອງ 31 ພົບພູມຊີ້ ເຖິງວ່າເຮົາຊິບໍ່ເຫັນກໍຊ່າງ ແຕ່ວ່າເຮົາກໍຮູ້ວ່າພະອະລະຫັນ ຫຼືວ່າພະພຸດທະເຈົ້າເພິ່ນໄປ ຫຼືວ່ານິບພານຈັ່ງຊີ້ ເພິ່ນກໍ ເຮົາກໍຮູ້ວ່າພະພຸດທະເຈົ້າເຮົາໄປແລ້ວ ຫຼືວ່າພໍ່ແມ່ຄູບາອາຈານເພິ່ນໄປແລ້ວ ເພິ່ນໄປຈຸຕິ ຫຼືວ່າປະຕິສົນທິແລ້ວໃນສິ່ງດັ່ງກ່າວຊັ້ນນະ ຫຼືວ່າໄປນິບພານ ເພິ່ນບໍ່ເກີດແລ້ວ ເຮົາກໍຍັງຮູ້ ເຮົາກໍຍັງໄດ້ຍິນຊັ້ນນະ ນີ້ເຮົາກໍຍັງເຊື່ອ ເຊື່ອໄວ້ ເຖິງວ່າເຮົາບໍ່ໄດ້ເຫັນກໍຊ່າງຊັ້ນນະ ນີ້ ເມື່ອເຮົາໄດ້ຍິນແລ້ວ ເຮົາກໍມີກຳລັງໃຈແລ້ວ ປະຕິບັດເອົາຊັ້ນນະ ນັກປະຕິບັດທຳທັງຫຼາຍ ກໍຊິສົມຄວນແກ່ເວລາແລ້ວ ພີ້ມັນຮົ່ມພີ້ ແມ່ ອີ່ຕົ້ນແມ່ຈັງຫັນແດ່ ນັ່ງຕາກແດດຢູ່ ຄັນຊິເວົ້າຫຼາຍກໍບໍ່ໄດ້ເວີຍ ດຽວມາທາງຂ້າງກໍມັນນັ່ງມືນຕາຕາກແດດ. ຊິວ່າຄູບາຄືເວົ້າຫຼາຍແທ້ເນາະ ກາງຄືນກໍເວົ້າ ກາງເວັນກໍເວົ້າ ແມ່ນບໍ່ແມ່ອອກເຕ້ຍ? ບໍ່ເປັນຫຍັງຕິ? ບໍ່ລຳຄານຕິ? ຮັບພອນເນາະ ຮັບພອນສັນອາຫານແລ້ວບັດນີ້ ຈັກໜ້ອຍເດີ ໃຫ້ພອນແຮງໆເດີ ຈັກໜ້ອຍເດີ ເຈົ້າກອງແລ້ວໃຫ້ພອນ. ໃກ້ ເຈົ້າຍັງແຮງເລີຍ ຍັບເຂົ້າອີກ. ສັບພີຕິໂຍ ວິວັດຊັນຕຸ ສັບພະໂລໂຄ ວິນັດສະຕຸ ມາເຕ ພະວັດວັນຕະຣາໂຍ ສຸຂີ ທີຄາຍຸໂກ ພະວະ ອະພິວາທະນະສີລິສສະ ນິດຈັງ ວຸດທາປະຈາຍິໂນ ຈັດຕາໂຣ ທຳມາ ວັດທັນຕິ ອາຍຸ ວັນ ພະລັງ ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະພຸດທານຸພາເວນະ ສະທາ ສຸທີ ພະວັນຕຸເຕ ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະທຳມານຸພາເວນະ ສະທາ ສຸທີ ພະວັນ ພະວະຕຸ ສັບພະມັງຄະລັງ ຣັກຂັນຕຸ ສັບພະເທວະຕາ ສັບພະສັງຄານຸພາເວນະ ສະທາ ສຸທີ ພະວັນຕຸເຕ. ສັນອາຫານເດີ.